So hello students, welcome to my channel Online Gurukul e-learning. ତ ଆଜି ଆମେ ଅନୁଶୀଳନ 1A କରିବା। ତ ପ୍ରିଭିୟସ୍ ଭିଡ଼ିଓରେ ଆମେ କ'ଣ କରିଥିଲେ ନା ତାର ଥିଓରି, କମ୍ପ୍ଲିଟ୍ ଥିଓରି ଆମେ ଡିସ୍କସନ୍ କରିଥିଲେ। ତେଣୁ ବର୍ତ୍ତମାନ ଏ ଭିଡ଼ିଓରେ ଆମେ ଅନୁଶୀଳନୀ ଆରମ୍ଭ କରିବା, ଠିକ୍ ଅଛି? ତ ଚାଲନ୍ତୁ ଆରମ୍ଭ କରିବା। ଠିକ୍ ଅଛି, ଦେଖ ପିଲାମାନେ, ଅନୁଶୀଳନୀ 1A ଦେଇଛି କ୍ଲାସ୍ 9ର। ତ ବର୍ତ୍ତମାନ ଦେଇଛି ଏ, ଏଠି ଡ୍ୟାସ୍ ଦେଇଛି, ABC ଦେଇଛି। ଆଚ୍ଛା ଦେଖ, ABC ସେଟ୍ର, ବର୍ତ୍ତମାନ ଦେଖ ଏଠି ABC ସେଟ୍ର ଏ ଗୋଟେ କ'ଣ? ଉପାଦାନ। ଯଦି ଉପାଦାନ ହେଇଥିବ, ତାହେଲେ ଆମେ କ'ଣ ପଢିଥିଲେ ଥିଓରିରେ ଯେ ବିଲଙ୍ଗସ୍ ଟୁ ହବ। କ'ଣ ହବ? ବିଲଙ୍ଗସ୍ ଟୁ ଚିହ୍ନ। ତେଣୁ ହବ କ'ଣ ଏଠି? ଚିହ୍ନ ହେଲା ବିଲଙ୍ଗସ୍ ଟୁ। ଠିକ୍ ଅଛି, ଯଦି ଉପାଦାନ ହେଇଥିବ ତାହେଲେ ବିଲଙ୍ଗସ୍ ଟୁ, ଲେଫ୍ଟ ସାଇଡ୍ରେ ଲେଖା ହେଇଥିଲେ ତାହେଲେ ବିଲଙ୍ଗସ୍ ଟୁ, ଠିକ୍ ଅଛି। ଆଚ୍ଛା, ବର୍ତ୍ତମାନ ଏଠି ଦେଖ, ସେମ୍ କେସ୍ରେ D ABC ର ଗୋଟେ ଉପାଦାନ କି? ଉପାଦାନ ନୁହେଁ। ଯଦି ନୁହେଁ କ'ଣ? ତାହେଲେ ଡଜ୍ not belongs two, ଆମେ ଜାଣିଛନ୍ତି ଡଜ୍ not belong to. ଆଚ୍ଛା ଦେଖ, ABC, ଏଟା ABC। ଆଚ୍ଛା, ଦୁଇଟାଙ୍କ ସେଟ୍ର ଉପାଦାନ ସଂଖ୍ୟା ସମାନ। ତେଣୁ କ୍ଲାସ୍ 8ରେ ବି ପଢିଥିଲେ, କ୍ଲାସ୍ 9ରେ ବି ଆମେ ପଢିଛନ୍ତି ଯେ ଯଦି ଉପାଦାନ ସଂଖ୍ୟା ସମାନ ଅଛି, ତାହେଲେ ସେଟ୍ ଦୁଇଟାଙ୍କ କ'ଣ? ସମାନ। ତେଣୁ ଏଇଟା ଆମ ପାଖରେ ଅଛି ଅପସନ୍ ସମାନ, ଠିକ୍ ଅଛି। ତାହେଲେ IV, AABC ଆଉ ABC, ଏଇଟା ଗୋଟେ ପଏଣ୍ଟ ଆମେ ପଢିଥିଲେ କ୍ଲାସ୍ 8ରେ ଯେ ଯଦି ସେଟ୍ର ଗୋଟେ ଉପାଦାନ ରିପିଟ୍ ହେଇଥିବ, ବାରମ୍ବାର ଥିବ, ତାହେଲେ ତାକୁ ଥରେ ଲେଖାଯିବ। ତାହେଲେ ଏଟା ବି ABC set ହେଇଗଲା, ଠିକ୍ ଅଛି। ଇଏ ବି ABC set, ଇଏ ବି ABC set ହେଇଗଲା। ତାମାନେ ଏଇ ଦୁଇଟା କ'ଣ ହେଇଗଲା? ସମାନ ହେଇଗଲା। ଇଏ ସବୁ ନୁହଁ। ତ ବର୍ତ୍ତମାନ ଦେଖ, ବର୍ତ୍ତମାନ ଏ ସେଟ୍ ଦେଇଛି ଏଠି, ଏଠି ଦେଖ, ଏଠି ଉପାଦାନ ଦେଇଥିଲା, ଏଠି ସେଟ୍ ଦେଇଛି। ଯେହେତୁ କୁଟିଳ ବନ୍ଧନୀ ଦେଇଦେଇଛି କରେ, ତେଣୁ ଏଠି ଗୋଟେ କ'ଣ ସେଟ୍ ହେଇଯାଇଛି। ତେଣୁ ABC ସେଟ୍ର ଏ ସେଟ୍ ଗୋଟେ କ'ଣ? ଛୋଟ ଅଂଶ ବା ଛୋଟିଆ ସେଟ୍। ତେଣୁ କ'ଣ ହବ? ଉପସେଟ୍, ଉପସେଟ୍ ଚିହ୍ନ ତାର ସବସେଟ୍, ଠିକ୍ ଅଛି। ତେଣୁ ABC ସେଟ୍ରୁ ଏ ସେଟ୍ ବାହାରିଛି, ତେଣୁ A is a subset of ABC। ଏଠି ଦେଖ, ABC ସେଟ୍ରୁ ଏ ସେଟ୍ ବାହାରିଛି, କିନ୍ତୁ ଯଦି ଏପଟେ ଲେଖା ହେଇଥାନ୍ତା, ଯଦି ଏମିତି ଆମେ ଲେଖିଥିଲେ ABC ସେଟ୍ରୁ, ତାହେଲେ ଆମେ କ'ଣ ଲେଖୁଥିଲେ? ସବସେଟ୍। କିନ୍ତୁ ଯେହେତୁ ବଡ଼ ସେଟ୍ଟା ଏପଟେ ଅଛି ବାମ ପଟେ ଆଉ ଛୋଟ ସେଟ୍ଟା ଡାହାଣ ପଟେ ଅଛି, ତେଣୁ ଇଏ ତାର କ'ଣ ହବ? ସୁପର ସେଟ୍ ହବ। କ'ଣ ହବ? ସୁପର ସେଟ୍ ହବ। କିନ୍ତୁ ସୁପର ସେଟ୍ ଆମ ପାଖରେ ନାହିଁ, ସୁପର ସେଟ୍ର ଅପସନ୍ ଆମ ପାଖରେ ନାହିଁ। ତାହେଲେ ଆମେ ଏଠି କ'ଣ ଅଛି ନା not equal to option ଅଛି, ତାହେଲେ ଆମେ not equal to ଦେବା। ଯଦି ସୁପର ସେଟ୍ ଥାନ୍ତା, ତାହେଲେ ଆମେ ସୁପର ସେଟ୍ ଦେଇଥାନ୍ତେ। ଯେହେତୁ ସୁପର ସେଟ୍ ନାହିଁ, ତେଣୁ ଆମେ not equal to ଦେଲେ, ଠିକ୍ ଅଛି। ତ ନେକ୍ସଟ କ୍ୱେଶ୍ଚିନ୍। ତ ଠିକ୍ ଅଛି ପିଲାମାନେ, ବର୍ତ୍ତମାନ 2 ନମ୍ବର କରିବା ଏକ୍ସରସାଇଜ 1Aର। ତେଣୁ ମୁଁ ସବୁ କ୍ୱେଶ୍ଚିନ୍ ନେଇନି, କିଛି ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍କୁ ନେଇଛି 2 ନମ୍ବରର ଇମ୍ପୋର୍ଟାଣ୍ଟ। ତେଣୁ ଆଉ ବାକି ସବୁ ତୁ ସେଇ ଟାଇପ୍ର ତୁମେ କରିଦେବ। ତାର ଏତିକି କ୍ୱେଶ୍ଚିନ୍ ତୁମ ଆଇଡ଼ିଆ ଆସିଯିବ, ସେ ସବୁ ବାକି କରିଦେବ ତୁମେ, ଠିକ୍ ଅଛି। ତ ପିଲାମାନେ, ବର୍ତ୍ତମାନ ଦେଖ, ସେ ଦେଇଛି A ଦେଇଦେଇଛି, ଆମର B ଦେଇଦେଇଛି ଆଉ C ଦେଇଦେଇଛି। ତେଣୁ ABC set ଦେଇ ତାର ଉପାଦାନ ଦେଇଦେଇଛି। ବର୍ତ୍ତମାନ ପଚାରିଛି B union C। ତ ପିଲାମାନେ, ଯେହେତୁ B ଆଉ C ଦେଇଛି, ତେଣୁ ବର୍ତ୍ତମାନ B ଆଉ C ର ଉପାଦାନକୁ ହିଁ ଲେଖିବା। ତେଣୁ B ର ଉପାଦାନ କିଏ ନା 3, 4, 5, ୟୁନିୟନ C ର ଉପାଦାନ କିଏ ନା 5, 6, ଠିକ୍ ଅଛି। ଆଚ୍ଛା, ୟୁନିୟନ ମାନେ ମୁଁ କ'ଣ କହିଥିଲି? ସବୁ ଉପାଦାନକୁ ଲେଖାଯିବ, ଯେକୌଣସି ଉପାଦାନ ଥାଉ ତାକୁ ଲେଖିଯିବ। ଯେ ରିପିଟେଡ୍ ଥିବ, ବାରମ୍ବାର ଥିବ, ତାକୁ ଥରେ ଲେଖିବ। ତାହେଲେ 3, 4, 5, 6, ଠିକ୍ ଅଛି। ଡବଲ ଅଛି 5, ତେଣୁ ଥରେ ଲେଖା ହେଲା, ତେଣୁ 3, 4, 5, 6। କ୍ଲିୟର? ବର୍ତ୍ତମାନ A union B, ତେଣୁ ଏଠି A ଆଉ B କୁ ନେବା, ତେଣୁ A ର ଉପାଦାନ କିଏ? 1, 2, 3। ଆଚ୍ଛା, ୟୁନିୟନ B ର ଉପାଦାନ କିଏ? 3, 4, 5, ଠିକ୍ ଅଛି। ବର୍ତ୍ତମାନ କ'ଣ ହେଲା ନା 1, 2, 3, 4, 5, କ୍ଲିୟର? ନେଇ ବାହାରିଗଲା। ୟୁନିୟନ ଯେଉଁ ସେଟ୍ ଦେଇଥିବ, ଯାହାର ଉପାଦାନ ଥିବ, ସେଇ ଅନୁସାରେ ତୁମେ ବାହାର କରିବ। ତେଣୁ ଏଠି A difference C ଦେଇଛି, ତେଣୁ A ର ଉପାଦାନ ଲେଖିବା। ତେଣୁ 1, 2, 3 ଡିଫରେନ୍ସ C ର ଉପାଦାନ ନା 5, 6। ଆଚ୍ଛା, A difference C ମାନେ କେବଳ A ରେ ଥିବ, C ରେ ନଥିବ। ଆଚ୍ଛା, A ରେ ଅଛି, C ରେ ନାହିଁ, ତାହେଲେ କ'ଣ ନା 1, 2, 3। କେବଳ A ରେ ଅଛି, C ରେ ନାହିଁ, ତେଣୁ କେତେ ହବ ନା 1, 2, 3। କ୍ଲିୟର? ଯୋଉଟା A ରେ ଥିବ, C ରେ ନଥିବ। ସେମିତି B difference A, ତେଣୁ B ଆଉ B difference A, ସରି, ତେଣୁ B ହେଲା 3, 4, 5, ତେଣୁ ଡିଫରେନ୍ସ ଚିହ୍ନ ରହିଲା, ତେଣୁ A ହେଲା 1, 2, 3। ଆଚ୍ଛା, ଯୋଉଟା B ରେ ଥିବ, A ରେ ନଥିବ। ଆଚ୍ଛା, ଏଇଠି ଗୋଟେ ଜିନିଷ ଦେଖ, 3ଟା ଏଥିରେ ବି ଅଛି, ଏଥିରେ ବି ଅଛି, ତେଣୁ ତାକୁ କାଉଣ୍ଟ ବି କରାଯିବ ନାହିଁ, କାରଣ B difference ମାନେ ଯୋଉଟା କେବଳ ହିଁ B ରେ ଥିବ, A ରେ ନଥିବ, ତାହେଲେ 4 ଆଉ 5। ଠିକ୍ ଅଛି। ତାହେଲେ A intersection B, ବର୍ତ୍ତମାନ A ର ଉପାଦାନ 1, 2, 3, ଇଣ୍ଟରସେକ୍ସନ B ର ଉପାଦାନ 3, 4, 5। ବୁଝିଲ ପିଲାମାନେ? ଯୋଉଟା କମନ ଏଲିମେଣ୍ଟ ଥିବ, ଯୋଉଟା A ରେ ଥିବ ଆଉ B ରେ ଥିବ, ଇଣ୍ଟରସେକ୍ସନ ମାନେ ଏଟା କମନ ଏଲିମେଣ୍ଟ ଥିବ। ତାହେଲେ 3 ଆଉ 3 ଦେଖ, ଠିକ୍ ଅଛି। ତେଣୁ 3 ଆନ୍ସର ଗଲା ଆମର 3। 3। ସେମିତି A intersection C, ତେଣୁ A ର ଉପାଦାନ ଲେଖିବ କେତେ ନା 1, 2, 3, ଇଣ୍ଟରସେକ୍ସନ C କେତେ ନା 5, 6। କ୍ଲିୟର? ତେଣୁ ବର୍ତ୍ତମାନ ଏଠି କମନ ଏଲିମେଣ୍ଟ କିଏ ଅଛି? କିଛି ଅଛି କି କମନ ଏଲିମେଣ୍ଟ? ନାହିଁ। ଯେହେତୁ ନାହିଁ, ତେଣୁ ଏଟାକୁ ଆମେ ଫାଇ ସେଟ୍ ଲେଖିପାରିବା ଆଉ ଖାଲି ଏମିତି ଗୋଟେ ମାନେ ଦେଇଦେବା, ଶୂନ୍ୟ ସେଟ୍ ଏଟା। ଠିକ୍ ଅଛି, ଆଶା କରୁଛି ଭିଡ଼ିଓଟି ଭଲ ଲାଗିଥିବ। ଯଦି ଭଲ ଲାଗିଥିବ, ଚ୍ୟାନେଲକୁ ସବସ୍କ୍ରାଇବ୍ କରିବେ ଆଉ ସାଇଡ଼ରେ ଥିବା ବେଲ୍ ଆଇକନ୍କୁ ପ୍ରେସ୍ କରିଦେବେ, ଯାହାଦ୍ୱାରା ତୁମେ ଏଇଭଳି ଭିଡ଼ିଓ ପାଇପାରିବ, ନୋଟିଫିକେସନ୍ ପାଇପାରିବ। ଠିକ୍ ଅଛି, thank you.